ཚང་མ་ལ་ཇུ་ལེ། དེ་རིང་ཟངས་དཀར་རི་ནང་པ་ཚོགས་འདུ་སེ་འགོ་བཅོས་ཏེ་མུས་ལིམ་ཨན་ཇུ་མན་ནི་པྲེ་སི་ཌེན་ཊ་དེ་ན་ཚོ་ཁོང་ངི་ཨེག་ཛི་ཀིའུ་ཊིབ་ཟངས་དཀར་ཡོངས་སེ་དེ་ནི་ནང་འགོ་པ་ཚོགས་པའི་དེ་ནི་དབུ་སྐྱོང་དེ་ན་ཚོགས་ལ་ཟངས་དཀར་ནང་པའི་ཚོགས་འདུ་གཞོན་ནུ་ཡན་ལག་གི་དེ་ནི་དབུ་སྐྱོང་དེ་ནི་ང་ཡ་ཨི་ཀ་ཚང་མ་འཛོམས་ཏེ་དེ་ནི་ང་ཡ་དེ་རིང་ཀ་ཟུག་ང་ཏང་ཏ་རིག་24་ལེ་ནང་ང་རྐྱེན་ངན་ཅིག་སོང་། དེ་ནང་ང་དེ་ནི་ང་ཏང་ཡུལ་ལི་དོན་ལ་དཔའ་བོ་བཞི་གྲོངས། ཀ་བོ་ནི་དེ་ནི་ཡུལ་དོན་ལ་རང་སྲོག་སལ་ཅེས་པའི་ཀ་ཟངས་དཀར་ལུང་པའི་དེ་ནི་ཤ་ཚ་དང་སྙིང་རྗེ་དང་དེ་ནི་ཁོང་གཉིས་པོ་ཁོང་གི་ཕེ་མི་ལི་གཉིས་པོ་ཡིན། ཟངས་དཀར་པ་དེ་ནི་དེ་དཔའ་བོ་ཚང་མ་དེ་ནི་བཞེད་ཐུབ་ཅེས་མེད་ཟེར་ཏེ་དེ་ནི་ཁོང་ལ་དེ་ནི་ཨ་ཟུག་ཞིག་དེ་ནི་ང་ཡི་ཀེན་ཌལ་མར་ཆ་ཞིག་དེ་རིང་ཟངས་དཀར་རི་དེ་ནི་པ་དུ་མའི་ནང་ང་ཅོ་ཅེས་ཅོས་པིན། ཡིན་ན་ཡང་དེ་ནི་SDM བཀའ་ནང་བཞིན་དེ་ནི་ཟངས་དཀར་རི་དེ་ནི་ང་ཏང་ཌིས་ཊིག་གི་ནང་163་སེག་ཤན་ཡོད་ཅེས་པའི་བཞག་སྟེ་དེའོ་དེ་ནས་ཡང་ཁྲིམས་དང་དེ་ནས་ཆ་མི་འདུག་སོང་པ་དེའོ་ཅོ་མ་ཉན་ཡོང་ཅེས་ཅན་ནི་དུས་སི་ནང་ང་ནམ་ཞིག་དེ་ནི་སེག་ཤན་163་བོ་དེ་ནི་ང་ཏང་འཐེན་ནན་དེ་ནི་དེ་བཞག་ག་དེ་ནི་ང་ཡི་ཟངས་དཀར་ལུང་པ་ཞུ་བ་ཕུལ་ལེན། དེ་ནི་ཟངས་དཀར་ལུང་པའི་མི་མང་སྐྱོད་དེ་དེ་ནི་ང་ཏང་དེ་ཀ་ཞག་ཞིག་ཡང་འཛོམས་ཅེས་ལ་ཕི་ཡ་དེ་ནི་ཞུ་བ་ཕུལ་ལེན། མ་ཟད་པ་དེ་ནི་དེ་རིང་ང་ཡི་དག་ས་ཡི་མི་ཊིང་ཞིག་སོང་། ཀ་མི་ཊིང་པའི་ནང་ལ་དེ་ནི་གྲོངས་མཁན་ནི་དཔའ་བོ་ནི་དོན་ལ་དེ་ནི་ང་དེ་ཡུལ་ཡུལ་ལི་འགོ་པ་ཚང་མ་ལ་དེ་ནི་ང་ཡ་ཚང་མའི་ཕྱོགས་ནས་དེ་ནི་ཞུ་བ་ཡིན། དེ་ནི་ཁོང་ངི་དོན་ལ་སྨོན་ལམ་ཚུགས་ཅེས་མ་ཎི་ཚུགས་ཅེས་དེ་ན་ཙོགས་ལ་དགོན་ཁག་ཁག་ལ་ང་ཞེ་ཞུ་བ་ཕུལ་ལེན། དེ་ནི་ཁོང་དཔའ་བོ་ནི་དོན་ལ་དེ་ནི་ང་ཏང་སྨོན་ལམ་བཏབ་ཅེས་དང་ཉིན་པོ་ཉིན་པོ་དེ་ནི་ཡོང་ཅེས་ཅན་ནི་དེ་ནི་ང་ཏང་163་ཐོན་པའི་སྟེང་ནི་དེ་ནི་ང་ཏང་ཡང་ཞག་ཅིག་འཛོམས་ཅེས་ཤིག་ཕི་ཡ་ཞུ་བ་ཕུལ་ལེ་བཞག་ག་དེ་ནི་མི་མང་ཚང་མ་སྐྱོད་ཅེས་ལ་ཞུ་བ་ཕུལ་ལེན། སོང་པ་དེ་རིང་ང་ཏང་ཊའིམ་མང་པོ་ཞིག་མ་ནན་ལ་ཟངས་དཀར་རི་མི་མང་ཕྱི་ནང་ཀ་ཟུག་ཞིག་ཡིན་འགྲོ་ཆེ་ཆུང་ཀ་ཟུག་ཞིག་ཡིན་འགྲོ་ཟངས་དཀར་རི་མི་མང་པོ་དེ་ནི་དེ་དཔའ་བོ་བཞི་གཉིས་པོ་ཡིན། དེ་ནང་ཚང་གཉིས་པོ་དེ་ནི་ང་ཞེ་ཤ་ཚ་ངོན་བཅུག་ཡིན་ཟེར་ཏེ་དེ་རིང་ཞུ་ཅེས་ཕི་ཡ་མཇལ་ཏེ་ཉེ་ཞ་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ།